ສະຫວັດດີຈ້າ ສະບາຍດີພີ່ນ້ອງ ສະບາຍດີ ສະຫວັດດີຕອນ 7 ໂມງເຊົ້ານະຄະ. ວັນນີ້ຂ້າພະເຈົ້າຕື່ນສວຍໜຶ່ງວັນນະຄະ ເພາະວ່າຕື່ນຕີ 4 ມາຫຼາຍມື້ແລ້ວ ເມື່ອຍ. ມື້ນີ້ກໍເລີຍຂໍຕື່ນສາຍໜ່ອຍນະຄະ. ແຕ່ຕື່ນສາຍມາກໍມາເຈີກັບບັນຍາກາດດີໆ ພີ່ນ້ອງ ມານັ່ງໜ້າບ້ານ ເພາະນາງເປັນຄົນມັກດອກແກ້ວແຮງ. ເມື່ອຄືນນະຄະ ຕອນແລງໆ ເຮົານັ່ງຫຼິ້ນຢູ່ໜ້າເຮືອນນີ້ ກິ່ນດອກແກ້ວນີ້ແບບ ຄັນຜູ້ບໍ່ມັກນະ ຄືຊິນັ່ງບໍ່ໄດ້ດອກ ກິ່ນມັນແຮງ ກິ່ນມັນຫອມແບບຫອມໂຫຍຫວນແຮງເລີຍພີ່ນ້ອງ. ບັນຍາກາດການປ່ຽນແປງນະຄະ ຫຼັງຝົນຕົກ ພວກດອກແກ້ວກໍຊິບານ ຊິພາເບິ່ງຄວາມງາມຂອງດອກແກ້ວບານ ແລ້ວກໍຊິພາເບິ່ງການປ່ຽນແປງຮອບບ້ານເນາະພີ່ນ້ອງ. ປ້າ ເບິ່ງນີ້ ຄັນຝົນຕົກໃສ່ມັນຊິບານງາມແຮງ ງາມແທ້ງາມວ່າ. ປ້າ ສະອອນບໍ່ພີ່ນ້ອງນີ້ ແນມມານີ້ຂາວຈົນພານຢູ່ ແລ້ວກໍຫອມ ຫອມແບບຕ້ອງປວດຫົວນະ. ຖ້າເຮົາເຂົ້າໄວ້ໃນບ້ານ ເອົາໄວ້ຈັກປະມານກຳໜຶ່ງ ໄປໃສ່ແຈກັນໄວ້ນີ້ ມັນຊິຫອມແບບດັບກິ່ນໄດ້ເລີຍ. ແຕ່ດອກແກ້ວມັນຊິເປັນດອກໄມ້ທີ່ຫອມແຮງ. ອັນນີ້ເປັນແກ້ວພວງໄທ ອັນນີ້ແກ້ວຫິມາໄລ ແກ້ວຫິມາໄລນີ້ແຮ່ງດອກງາມເນາະ ດອກແບບ ປ້າດ ພາໄປດູດອກແກ້ວ. ຝົນຕົກໃສ່ຫຍ້າກໍເລີ່ມຫຼາຍແລ້ວບັດນີ້ພີ່ນ້ອງເອີຍ ຫຍ້າກໍເລີ່ມ ດອກແກ້ວນະ ຄວາມງາມຂອງມັນນະພີ່ນ້ອງ ມັນຫຼົ່ນແດ່ແລ້ວເດ້ນີ້ ອອກໃໝ່ໆ ມື້ກ່ອນແຮ່ງງາມ. ນີ້ແກ້ວຫິມາໄລອອກກ່ອນ ແກ້ວພວງໄທຫາກະບານມື້ເຊົ້ານີ້ ເມື່ອວານຍັງບໍ່ໄດ້ບານຄັກ ເມື່ອວານນີ້ຖ່າຍຍັງບໍ່ໄດ້ບານຄັກ ມື້ນີ້ບານງາມອີ່ຫຼີນີ້. ຄວາມງາມ ພາຊົມດອກໄມ້ຮອບບ້ານນະ ຄວາມງາມວັນນີ້. ປ້າ ຄັນຜູ້ໃດມັກກໍຄືຊິຊື່ນໃຈຄືຂ້ອຍ ແລ້ວຂ້ອຍນະມັກແຮງດອກແກ້ວນີ້ ເປັນຫຍັງທີ່ຂ້ອຍມັກ ເພາະວ່າຍາມແລງມາແລ້ວເຮົານັ່ງໃນບັນຍາກາດດີໆນີ້ ນັ່ງໜ້າເຮືອນນີ້ ເມື່ອຄືນນີ້ກໍນັ່ງຫຼິ້ນ ນັ່ງຊົມວິວ ບັນຍາກາດດີໆແຫຼະ ເຈີດອກແກ້ວຫອມໆນີ້ ພາເບິ່ງໄກໆ ແນມມາມັນກໍສີຂາວ ດອກແກ້ວຫອມໆ ຫອມແບບ ຄັນຜູ້ບໍ່ມັກນະນັ່ງບໍ່ໄດ້ດອກພີ່ນ້ອງ ປວດຫົວອີ່ຫຼີ. ມື້ນີ້ບໍ່ໄດ້ໄປໃສ ກໍຊິຖາງຫຍ້າຮອບນີ້ລະ ເມື່ອວານນີ້ຖາງທາງຝັ່ງນັ້ນ ແຕ່ກະວ່າຊິໄປຈອບເບິ່ງບ່າວວິຊາໄດ້ປາບໍ່ ແຕ່ວ່າຕື່ນສວຍນີ້ ຕື່ນ 7 ໂມງ ຖ້າເພິ່ນມາຍໍປະຕູເຂົ້າລັອກພ້ອມແລ້ວ ກຳລັງຖົມດິນໃໝ່ ຮອບນີ້ຄືແລ້ວລະພີ່ນ້ອງເອີຍ ຖົມດິນຮອບນີ້ຄືແລ້ວເລີຍ ວ່າໄດ້ດິນຂີ້ຫີນແຮ່ຫັ້ນນະ ກໍເລີຍວ່າ ຄັນເຮົາໃຊ້ຂີ້ດິນດາກກະມັນບໍ່ເຊົາຈັກເທື່ອ ຍາມຝົນມາກະທ່ຽວບໍ່ໄດ້ ລົດຂີ່ລົດຈັກຂີ່ອອກຂີ່ເຂົ້າກະເປັນດິນຫຼົ່ມຫັ້ນນະ ຂີ່ຍາກ ກໍເລີຍແບບ ໂອ້ຍ ງາມດອກແກ້ວເດ້. ນີ້ຕົ້ນລຳຊຳລາວກໍໃຫຍ່ແລ້ວນະ ເລີ່ມໃຫຍ່ແລ້ວນະ ດອກຊ້ອນກໍເລີ່ມອອກດອກ ແຕ່ວັນນີ້ຈະພາດູດອກແກ້ວ ນີ້ ຕົ້ນນີ້ກໍສວຍ ຊິແປງດິນໃຫ້ມັນງາມກ່ອນ. ນີ້ຕົ້ນນີ້ກໍສວຍ ເຫັນບໍ່ ດອກເປັນພົວ ໄປແລ້ວ ຜີເສື້ອໄປແລ້ວ ມະແລງຜີເສື້ອ ທຳໄມມັນສວຍ ເປັນພົວ ເປັນພົວດອກມັນນະ ງາມອີ່ຫຼີລະ. ງາມແທ້ງາມວ່າ ມັນຄືດອກແກ້ວນະຄະ ດອກມັນຕ້ອງເປັນພົວງາມດີເນາະ ນີ້ ຫອມຂັບທີບຂັບແດນພີ່ນ້ອງຈ້າ. ອັນນີ້ຕົ້ນທີສອງ ໜຶ່ງ ສອງ ຕົ້ນທີສາມ ໄປດູຕົ້ນທີສີ່ກັນ. ນີ້ ໄດ້ດິນແດງມາຖົມໃໝ່ ເມື່ອວານນີ້ ໃສ່ລົງໄປຫາລົດກະ ລົດລະ 500 ລົດເຈົ້ານີ້ມັນຖືກເນາະ ແຕ່ວ່າດີໃຈຕົງທີ່ວ່າມັນໄດ້ດິນຫີນແຮ່ນະ ດິນຂີ້ຫີນນີ້ ດິນນີ້ມັນຊິຢູ່ ນ້ຳກະຊິບໍ່ສູບ ແລ້ວກະຄັນຝົນຕົກລົງມາ ມັນກະຊິແຈບລົງເລີຍ. ດຽວຖ້າເບິ່ງບັດຝົນຕົກນະ ຊິຖ່າຍໃຫ້ເບິ່ງ ຂີ້ດິນຫີນນີ້ ມັນຊິດີໄດ໋ ມັນຊິເປັນຜົງ. ມາດູຕົ້ນທີສີ່ກັນ ຕົ້ນນີ້ແຮ່ງງາມ ຂາວຈົນຜ່ານຢູ່. ປ້າ ອັນນີ້ມັນຄືດອກແກ້ວເດ້ພີ່ນ້ອງ ມັນຄືມາງາມແທ້. ປ້າ ຂາວ ວທີບຂາວແດນ. ວ່າຊິລົງໄປຫາປາແຕ່ເຊົ້ານີ້ ແຕ່ວ່າກໍຂໍຕື່ນສວຍຊະ ເພາະວ່າປະຕູຮົ້ວເມື່ອວານນີ້ແຫຼະ ອັນແກ່ດິນເຂົ້າເລີຍດຶງອອກ ກໍເລີຍເທລາງມັນໃໝ່ ເພາະວ່າເມື່ອວານລົດໃຫຍ່ເຂົ້າເດ້ ລົດອັນນີ້. ບັດນີ້ກໍຄືລອບສຸດທ້າຍແລ້ວເລີຍລະຈ້າພີ່ນ້ອງ ເພາະວ່າຄັນບໍ່ໃຊ້ດິນ ເອົາຫີນແຮ່ມາປົກໜ້ານີ້ກະ ຍາມນ້ຳມາລະສູບໄປເບິດ ແລ້ວກະຂີ້ດິນດາກນະ ແບບວ່າດິນເປັນດິນອົມນ້ຳ ອັນດິນຖົມກ້ອນນີ້ນາງເປັນດິນດາກ ດິນອົມນ້ຳນະ ເວລາຝົນຕົກມານະຍ່າງກໍບໍ່ໄດ້ ເປັນຂີ້ດິນຂີ້ຕົມຕິດເກີບຂຶ້ນມາ. ຕົ້ນໄຊເກົາຫຼີຂ້ອຍງາມເລີຍ ຕິດເກີບເຂົ້າມາແລ້ວກະ ຄັນເວລາຂີ່ລົດຈັກອອກມາກະພະລາດເຕີ ພະລາດເຕີນ ມື່ນ ມັນມື່ນກັບອັນນັ້ນຫັ້ນນະ ມັນມື່ນກັບມັນລົ້ມ ກໍເລີຍບັດນີ້ ຫາກະເຮັດລອບນີ້ແຫຼະ ເຂົາເຈົ້າຈົກ ແລ້ວເຂົາເຈົ້າໄດ້ດິນໄອ້ດາກ ເຂົາຈົກນາໃກ້ໆແຫຼະ ມັນແບບວ່າໄດ້ດິນຫີນແຮ່ ມັນ ເຂົາເຈົ້າຈົກເອົາແຕ່ໜ້າດິນຫັ້ນນະ ຈົກເຮັດໄຮ່ນາ ມັນເລີຍງາມຫັ້ນເດ້. ດອກແກ້ວຂ້ອຍຊະງາມເດ້ພີ່ນ້ອງ ຕົ້ນທີສີ່ ວ່ານາງປູກຫຼາຍຕົ້ນດອກແກ້ວ ວ່ານາງມັກ. ແລ້ວກະເຈົ້ານີ້ນະ ເພິ່ນໃຫ້ຫຼາຍອີ່ຫຼີ ລົດຖືກກວ່າເດ້ ເຈົ້າທີ່ແລ້ວນັ້ນລົດລະ 600 ເຈົ້ານີ້ລົດລະ 500 ແຖມໄດ້ດິນດີບໍ່ພໍ ແຖມໄດ້ຫຼາຍພ້ອມນີ້ ໃສ່ລົງໄປຫ້າລົດ ໄດ້ດິນບັກຫຼາຍໜຶ່ງ ເງິນ 2500 ບວກອັນລະ 100 ໜຶ່ງເປັນ 2600 2600 ໄດ້ດິນຮອບທີບ ຮອບກ່ອນ 7-8,000 ໄດ້ດິນໜ້ອຍດຽວ. ຕົ້ນທີຫ້າພີ່ນ້ອງ ຕົ້ນທີຫ້າ ດອກງາມງາມ. ຕົ້ນທີຫົກ ຕົ້ນທີເຈັດ ຕົ້ນທີແປດ ມີທັງເບິດແປດຕົ້ນ. ຕົ້ນນີ້ຫາກຳລັງເລີ່ມຈູມ ກຳລັງເລີ່ມບານ ກຳລັງເລີ່ມງາມ. ມາດູລອບບ້ານ ຮົ້ວບ້ານຂ້າງນອກ ນາງກະຖາງອອກເບິດເດ້. ນາງວ່າປີນີ້ນາງ ຄັນມັນພວກຕົ້ນຕິວຫຍັງຂຶ້ນ ນາງຊິຕັດຖິ້ມອອກເບິດ ນາງຊິໃຫ້ມັນແປນຈັ່ງຊີ້ ເພາະວ່າຊິໄດ້ອວດຕົ້ນໄຊເກົາຫຼີສວຍໆຂອງລາວ ມັນກຳລັງຊິຖ້ວມຫົວແລ້ວພີ່ນ້ອງ ພຸ້ນ ມັນຊິຂຶ້ນສຸດຫຼັກແລ້ວ ແປັບດຽວ ມັນໄດ້ກິນຝົນແລ້ວເນາະ ພຸ້ນ. ອັນນີ້ຄືຖ່າຍຈາກນອກບ້ານເຂົ້າໄປນະຄະ ຄວາມສວຍ ມາອວດຕົ້ນໄມ້ສີຂຽວກັນນະຄະພີ່ນ້ອງຈ໋າ. ບໍ່ມີຫຍັງອວດ ອວດແຕ່ຕົ້ນໄມ້ແຫຼະຂ້ອຍ ເພາະວ່າໄດ້ຖົມດິນໃໝ່ພີ່ນ້ອງເອີຍ ບໍ່ມີກໍຂໍຂອດໃສ່ນີ້ແຫຼະ ຢາກໃຫ້ມັນແລ້ວ. ຄັນຜູ້ໃດໄດ້ເຮັດເຮືອນນັ້ນ ບ່ອນໃດມັນເຮັດແລ້ວເທື່ອດຽວບໍ່ໄດ້ດອກພີ່ນ້ອງ. ຂະໜາດປູກຕົ້ນໄມ້ຍັງ ບາງທີຍັງຕ້ອງໄດ້ຍ້າຍເລີຍ. ເຮົາຄິດວ່າບ່ອນນີ້ຄັກແລ້ວ ມັນເບິ່ງຄັກໆແລ້ວມັນບໍ່ຄັກຫັ້ນນະ ມັນກໍຕ້ອງໄດ້ເຮັດ ຄັນບໍ່ເຮັດມັນກໍບໍ່ແລ້ວບໍ່ທົ່ວ. ຄືຈັ່ງຊີ້ແຫຼະ ຄືຖົມດິນນີ້ ມີແຕ່ດິນດາກຖົມແຕ່ລະເທື່ອແຫຼະ ມັນຍາມຝົນຕົກແລ້ວລົດເຂົ້າບໍ່ໄດ້ ແລ້ວກະບໍ່ແລ້ວ. ມາພໍ້ດິນນີ້ ດິນແດງກໍເລີຍຖົມຕັ້ງແຕ່ພີ້ເຂົ້າໄປເລີຍ ຫ້າລົດ. ແຕ່ວ່າເຈົ້ານີ້ໃຄແນ່ ເຈົ້ານີ້ເຂົາໄດ້ຫຼາຍເນາະ. ອັນນີ້ແຕ່ກ່ອນມັນແຄບໆໜຶ່ງໄດ໋ນີ້ ຂະຫຍາຍອອກມາອີກ ໃສ່ທໍ່ໄປທໍ່ໜຶ່ງ. ບັດນີ້ກໍແລ້ວ ບັດນີ້ພີ່ນ້ອງ ເພາະວ່າດິນນີ້ນະ ຄັນຝົນຕົກລົງມານະ ມັນຊິແຈບລົງໂລດ ເປັນແບບວ່າ ເປັນດິນຫີນແຮ່ນະ ດິນຂີ້ຫີນ ນ້ຳກໍຊິບໍ່ສູບ. ເຫັນບໍ່ ແຕ່ກ່ອນນີ້ມັນຊິເປັນໂສກເປັນຫຍັງລົງໄປນີ້ ເຫັນບໍ່ ເວລານ້ຳສູບ ພວກດິນດາກ ລົດກໍແລ່ນເຂົ້າກໍບໍ່ໄດ້ ມັນລົ້ມດິນດາກ. ແຕ່ດິນນີ້ມັນຊິແຈບໂລດແຫຼະ ອີກຢ່າງມັນໄດ້ລະດັບຄວາມສູງຢູ່ຝັ່ງເຈົ້ານີ້ ນ້ຳກໍຊິຕົກໄຫຼໄປພຸ້ນ. ໂອ້ຍ ງາມ ຕົ້ນໄມ້ສີຂຽວເດ້ຈ້າ ງາມໆ. ໂອ້ຍ ຫອມເດ້ ຫອມຈົນປວດຫົວພີ່ນ້ອງເອີຍ. ແລ້ວຜູ້ບໍ່ມັກນະຄືຊິປວດຫົວ. ນີ້ຈ້າ ລອບນີ້ລອບສຸດທ້າຍໃນການຖົມດິນນະຄະ. ນີ້ມັນໄດ້ຄວາມສູງລະດັບມັນກໍໄດ້ເນາະ ລົດກໍແລ່ນເຂົ້າໄປເລີຍ. ຝົນຕົກມາກໍບໍ່ເປັນບວກ ບໍ່ເປັນໜອງ ບໍ່ເພ ຈັ່ງຊີ້ລະເຮັດເຮືອນພີ່ນ້ອງເອີຍ. ຢາກໄດ້ຢາກມີເຄາະຂອດໃສ່ ຄວາມຢາກໄດ້ເຮືອນ ເລົ່າໃຫ້ຟັງຊະ. ຊ່ວງເຮັດແລກໆນີ້ຕິດໜີ້ກໍຍອມພຸ້ນໃດ໋ ພໍໆກໍຕິດໜີ້ເອົາ ຈັ່ງມາຫາຈ່າຍ. ແບບວ່າຢາກໃຫ້ມັນແລ້ວ ຢາກໃຫ້ເຮືອນມັນແລ້ວຫັ້ນນະ ແບບວ່າ ແຕ່ນາງເປັນຄົນບໍ່ຄາດຫວັງເຮືອນຫຼັງໃຫຍ່ດອກ. ຕອນແລກນາງວ່າຊິເຮັດຫຼັງນ້ອຍໆ ມັນຫາກໃຫຍ່ຂຶ້ນມາເອງນີ້. ແຕ່ກ່ອນຊິເຮັດຫຼັງນ້ອຍໆ ຂ້າງໆມີບ່ອນຈອດລົດຊື່ໆ. ນີ້ຄືຫ້ອງບ້ານພັກ ບັດເຮັດມາພັດເອົາເສົາເກົ້າຕົ້ນ ຕອນແລກນະວ່າ ພັດໜ້າເຮືອນບໍ່ມີພັດເປື້ອນ ເຮືອນຄົວບໍ່ມີພັດບໍ່ແລ້ວເປື້ອນ ກໍເລີຍໄດ້ເກາະໜ້າບ້ານ ເກາະເຮືອນຄົວ ກໍເລີຍໃຫຍ່ຂຶ້ນມາໜ້ອຍໜຶ່ງ. ແຕ່ກໍບໍ່ຄາດຫວັງຫຼັງໃຫຍ່ຄືໝູ່ດອກ ເອົາສ່ຳນີ້ແຫຼະ. ຢ້ານບໍ່ໄດ້ຫຼັງໃຫຍ່ຫຼາຍ ກໍຢ້ານຫາເງິນບໍ່ເຖິງກ່ອນ. ເຖິງຊິເຮັດເທື່ອລະໜ້ອຍກໍຊ່າງ ເອົາຫຼັງສ່ຳນີ້ລະ. ຂະໜາດຖົມດິນເມື່ອວານນີ້ຍັງ 2500 ແຕ່ໃດກະໄດ້ເງິນມາແຕ່ເອື້ອຍໃຫຍ່ໃຈດີເພິ່ນໃຫ້ມານັ້ນແຫຼະ 100 ດອນລາ ໄດ້ 3200 3250 ບາດ. ຂອບຄຸນເອື້ອຍຫຼາຍໆເດີ. ເພິ່ນຕອນນັ້ນເປີດຢູທູບໃໝ່ໆ ເພິ່ນກໍໃຫ້ມາ ກໍໄປເຮັດສວນ ກໍໄດ້ປະໂຫຍດ ໃຫ້ມາ ເຫັນບໍ່ ຖົມດິນນີ້ກໍຢູ່ກັບເຮົາໄປຕະຫຼອດ. ຄັນໃຊ້ນະ ແປັບດຽວກໍໃຊ້ເບິດໄປຊື່ໆ ຊື້ຫຼິ້ນຊື້ກິນນະ ເບິດໄປຊື່. ໃນດອກໄມ້ສະພັດງາມແທ້ ຖົມດິນມີປະໂຫຍດເດ້ນີ້. ແລ້ວແລ້ວເດ້ ເປັນເຮືອນນີ້ ສະດວກສະບາຍ ທາງເຂົ້າທາງອອກແລ້ວເດ້ບັດນີ້. ງາມແລ້ວເດ້ບາດນີ້. ໂອ້ຍ ສະອອນດອກແກ້ວເດ້ ຈັ່ງວ່າງາມ. ຖ້າເພິ່ນ ຖ້າເພິ່ນທີ່ໃຫ້ມາເຮັດເທຄານປະຕູເມື່ອວານນີ້ ຈ້າງເພິ່ນມາຍົກປະຕູຂຶ້ນຕັ້ງກ່ອນ ຢ້ານງົວເຂົ້າ ກໍເລີຍຍັງບໍ່ໄດ້ໄປໃສ ເລີຍບໍ່ໄດ້ໄປຫາເຫັດຫາຫອນ ບໍ່ໄດ້ໄປຫາໜໍ່ໄມ້ ບໍ່ໄດ້ໄປໄລ່ມອງ. ຕອນປູກແລກໆ ມັນບໍ່ໄດ້ແຕກຍອດເດ້ພີ່ນ້ອງນີ້ ນີ້ ປີນີ້ແຕກແລ້ວ ມີດີໃຈເດ້. ຕອນແລກຢ້ານບໍ່ໃຫຍ່ ປີນີ້ກຳລັງແຕກ ແຕກແລ້ວເດີ. ວ່າຊິເປັນໝາກກ້ຽງອີ່ຫຍັງແຕກນີ້ ມັນແຕກຍ້ອນຫົດຈຸລິນຊີໄດ້ ຍອດຈັ່ງແຕກມັນນະ. ແຕ່ກ່ອນນະ ໄຖທັງປຸຍ ໄຖທັງຝຸ່ນນະ ຢູ່ຊື່ໆຢູ່ ຄືມັນຊິບໍ່ໃຫຍ່ນີ້ ບໍ່ແຕກ. ນີ້ຕົ້ນໝາກກ້ຽງນີ້ ເຫັນບໍ່? ຫົດຈຸລິນຊີຈັ່ງໄດ້ແຕກຍອດໃຫ້ມີມາໃຫ້ດີໃຈແດ່. ອັນນີ້ກໍໝາກກ້ຽງ ອັນນີ້ຫົດຈຸລິນຊີໄດ້ ຈະໄດ້ແບບວ່າອອກຍອດຍາວມາຈັ່ງຊີ້ນະ. ແຕ່ເປັນໝາກດົກແລ້ວນີ້ໜຶ່ງ ນີ້ເຫັນໝາກມັນກຳລັງເປັນໝາກ. ແດດອອກແລ້ວ ຄັນແດດອອກມື້ໜຶ່ງສອງມື້ແລ້ວ ເອົ້າ ແດດເອົ້າໆ ຮ້ອນໆ ນີ້ ຕຽມໄປຫາເຫັດເລີຍຈ້າ. ຕ້ອງມີເຫັດໃດເຫັດໜຶ່ງອອກແຫຼະ ເຫັດປວກບໍ ເຫັດເຜາະບໍ ເຫັດອີ່ຫຍັງ. ພາຊົມສີຂຽວ ໂຫຼດ 4K ເດີ ຊ່ວງສີຂຽວຈັ່ງຊິງາມເນາະນີ້. ຫາກະດີໃຈ ຫາກະແຕກ ໃສ່ຈຸລິນຊີຈັ່ງໄດ້ແຕກ. ອັນນີ້ກໍກຳລັງແຕກ ຊິເປັນຕົ້ນໃຫຍ່ໃຫ້ຂ້ອຍລະ ດີໃຈ. ນີ້ ອັນນີ້ຄືຕົ້ນລິນຈີ່ກຳລັງແຕກນະຄະ. ມັນຊິຖ້ວມຫົວເລີຍເດີ ໄຊເກົາຫຼີຂ້ອຍນະ. ກ່ຽວເຂົ້າແລ້ວປີໜ້ານີ້ກະຖ້ວມຫຼັກຮົ້ວແລ້ວນີ້. ກ່ຽວເຂົ້າແລ້ວປີໃໝ່ກະຖ້ວມຫຼັກຮົ້ວແລ້ວຈ້າ. ຕາມຫຼັກຄວາມເປັນຈິງແລ້ວນີ້ ຕົ້ນພຸດຊານີ້ ຊາໄປສຶກສາເຂົາເຈົ້າປູກ ມັນຕ້ອງໄດ້ຕັດແຕ່ງກິ່ງທຸກປີເດ້ພີ່ນ້ອງ. ຄັນຊັ້ນມັນຊິບໍ່ແຕກຂຶ້ນໃໝ່ ແລ້ວມັນຊິບໍ່ເປັນໝາກ. ຕ້ອງອາໄສຍອດແຕກຂຶ້ນໃໝ່ ຈັ່ງຊິໄດ້ເປັນໝາກ. ຍອດເກົ່າມັນຊິບໍ່ເປັນໝາກ. ຄັນເປັນພວກຟາມພຸດຊາອີ່ຫຼີນະ ເຂົາເຈົ້າຊິຕັດ ຕັດ ຕັດ ຕັດໃຫ້ຍອດກິ່ງມັນຂຶ້ນມາໃໝ່. ວ່າພຸດຊາມັນຊິແບບ ປີໜຶ່ງມັນຊິຂຶ້ນຍອດແບບ ຄືຍອດງາມອີ່ຫຼີນີ້. ນາງວ່າປະໄວ້ກ່ອນ ໃຫ້ຕົ້ນໂຄນໃຫຍ່ກວ່ານີ້ ປີໜ້ານາງຈັ່ງຊິຕັດ ເພາະວ່ານາງຍັງບໍ່ຫວັງອີ່ຫຍັງປານໃດຫັ້ນນະ. ເພາະວ່ານາງວ່ານາງຊິປູກເພີ່ມໃຫ້ເປັນອີກ 10 ຕົ້ນຢູ່ພຸດຊາ ມັນໄດ້ກິນໄວ. ກໍອີກຢ່າງມັນກໍຮັກສາງ່າຍ ບໍ່ຕ້ອງຮັກສາອີ່ຫຍັງ. ນີ້ ຄັນເຮົາຕັດແລ້ວຍອດແຕກຂຶ້ນມາໃໝ່ຈັ່ງຊີ້ນີ້ ນີ້ ເຫັນບໍ່ ນີ້ຍອດຂຶ້ນໃໝ່ນີ້ມັນຊິເປັນດອກ ຍອດໃໝ່ກໍຊິເປັນດອກເປັນໝາກຊີ້. ຄັນປະຍອດເກົ່າມັນຊິບໍ່ເປັນ ພີ່ນ້ອງ. ຕ້ອງຕັດ ສາເຫັນຟ້າພຸດຊາຈິງ ເຮົາຕ້ອງຕັດ ຕັດທຸກປີ ຕັດກ່ອນໜ້າມັນນີ້ແຫຼະ ແຕ່ງກິ່ງ. ໂອ້ຍ ມື້ນີ້ຊິຖາງຫຍ້າທາງນີ້ກ່ອນນີ້ພີ່ນ້ອງ. ພາດູຄວາມຂຽວບ້ານເຮົານະຄະ. ພວກແນມຂາວ ຂາວ ອັນນັ້ນກໍຊິເປັນຫົນທາງເຂົ້າໄປເລີຍ ລຽບຮ້ອຍແລ້ວຈ້າ. ເຮີ້ຍ ຈັບຊ້າຍໃສ່ຂວາ ຈັບຂວາໃສ່ຊ້າຍ ຍ້ອນຢາກແລ້ວພີ່ນ້ອງເອີຍ. ມັນບໍ່ແລ້ວງ່າຍເຮືອນຊານນີ້ກໍໄດ້. ຕົ້ນຂອງຕົ້ນນີ້ກໍຊິໄດ້ກິນ. ຕົ້ນລຳຊຳນະ ກຳລັງເລີ່ມໃຫຍ່ຂຶ້ນມາງາມໆ. ນີ້ໝາກນາວກຳລັງແຕກຍອດ ຊິມາຖາງຫຍ້າໃຫ້ເພິ່ນກ່ອນ. ນີ້ ເຫັນບໍ່? ຫາກແມງແດງນີ້ຫຼາຍໆ ແມງ ນີ້ ແມງທອງນີ້ມັນມັກກັດຍອດ ຕ້ອງໄດ້ສີດຢາ. ຕົ້ນໝາກນາວນີ້ແມງທອງມັກ ກຳລັງຂຶ້ນຍອດ ຍ້ອນຫົດຈຸລິນຊີແລ້ວຈັ່ງຂຶ້ນຍອດ. ໂອ້ຍ ແມງ ມື້ແລງຊິສີດຢາໃຫ້ມັນກ່ອນ. ແມງນີ້ກິນຍອດມັນກັບຖາງຫຍ້າມັນ. ພວກໄປປ່ຽນຍອດຂຶ້ນຍອດນີ້ ຍອດຈຸລິນຊີທັງນັ້ນ. ແຕ່ກ່ອນໃສ່ຝຸ່ນໃສ່ຝຸ່ຍແລ້ວກໍແລ້ວ ກໍຍັງບໍ່ຂຶ້ນ ດິນບໍ່ມີຈຸລິນຊີເນາະ ຄືຕົ້ນມັນຊິບໍ່ໃຫຍ່. ຍອດຄືຫ່ຽວຫວາ ຍອດຫ່ຽວຫຍໍ້ລົງໃນຍອດອີ່ຫຍັງຫວາ ຍອດບວມຫຼືເປົ່າ? ດິນມາຖົມລົງກ່ອນນະ ຢ້ານມັນບວມຕາຍ. ເສຍດາຍເດ້ນີ້ ເພາະວ່າດິນບ່ອນນີ້ມັນຕ່ຳ. ນີ້ ຕອນນີ້ກຳລັງຂຶ້ນຕົ້ນແລ້ວ ດີໃຈຂຶ້ນຕົ້ນ ກຳລັງສັດ. ປີທີ່ແລ້ວບໍ່ສັດໃຫ້ຂ້ອຍ. ໝາກແຂ້ງນີ້ກໍໃຫຍ່ສູງ ວັນຂົນດິນມາຖົມເຮົາກໍໄດ້ສີ່ລົດ. ເມື່ອຍ ເມື່ອຍກ່ອນລະແປງໜ້າດິນທັງພຸ້ນເພື່ອຊິແລ້ວ. ເຂົາເຈົ້າດຸດໃຫ້ຢູ່ ແຕ່ເຮົາກໍມາແປງໃຫ້ມັນງາມຫັ້ນນະ. ເພາະວ່າຢູ່ນີ້ມັນດິນ ຢູ່ນີ້ມັນດິນມັນຢາກຕ່ຳນີ້ ລະຫວ່າງຂ້າງໆນີ້ນະ ແລ້ວນ້ຳຢາກຂັງ. ຫ້ອງນ້ຳຂຸດນ້ຳໄຫຼລົງມາ. ມາດູໜໍ່ໄມ້ຂຶ້ນແລ້ວ. ປາດ ຈັກໜໍ່ເດ້ ໄປຕົ້ມກິນຄັບເອ. ສັ່ງຂີ້ໝູເຂົາເຈົ້າມາເທລົງໃໝ່ ໄປຕົ້ມກິນກັບກະປິເນາະ. ມີແຕ່ໜໍ່ງາມໆ ໜໍ່ນາກາກະພົນ. ໜໍ່ໄມ້ຂຶ້ນຫ່ຽວແລ້ວ. ອັນນີ້ກໍກຳລັງຂຶ້ນໜໍ່ລະ. ຂຶ້ນໜໍ່ເບິດກໍດີໃຈແຫຼະ ຂຶ້ນໜໍ່ໃຫຍ່ເບິດແລ້ວນີ້ ຟັງນີ້ ງາມເບິດເລີຍ. ໄຟໄໝ້ປ່າ ບໍ່ໄໝ້ໝົກເຂດ ນີ້ ມື້ນີ້ວ່າຊິເຮັດຈຸລິນຊີໄວ້ອີກລອບ ຈຸລິນຊີກໍເບິດແລ້ວ. ມັນໄດ້ຜົນປະໂຫຍດດີເດ້ຈຸລິນຊີນະພີ່ນ້ອງ. ເມື່ອວານນີ້ເບິ່ງແດ່ ຈຸລິນຊີ ອັນນີ້ຄືດອກແກ້ວຝັ່ງນີ້ນະຄະ ສວຍງາມຕາມທ້ອງເລື່ອງ. ວ່ານີ້ກະຖາງຫຍ້າຝັ່ງນີ້ ຖາງຫຍ້າ ແລ້ວກະຕົ້ນ ໂຕໃດພໍຍ້າຍກະຍ້າຍເນາະ. ໜໍ່ໄມ້ເຮົາຂຶ້ນລຳໃຫຍ່ແລ້ວ ດີໃຈຈັງເລີຍ. ມະພ້າວເຮົາກໍຕົ້ນໂຕແລ້ວ ຕົ້ນນີ້ງາມເປັນພິເສດ. ຊິຫຼົກຕົ້ນໝາກຂຽບໄປປູກໃສດີວະ? ນີ້ຕົ້ນໝາກຂຽບເກີດຈາກນາງຫວ່ານ ອັນເທເສດອາຫານນີ້ນະ ບໍ່ວ່າເປັນໝາກຂຽບໜັງ ຫຼື ໝາກຂຽບຫຍັງ ປະສົມກັນນັ້ນແຫຼະ. ອັນນີ້ກໍແຕກຍອດໄມ່ຢຸດ ເພາະວ່າເຮົາດູໃສ່ຈຸລິນຊີ. ມະພ້າວ ສະໜາມມະຫົດບໍ່ ເພາະວ່າຕົວນີ້ເພິ່ງຍ້າຍເພິ່ນມາ. ຕົວນີ້ບໍ່ຍາກດອກ ບໍ່ເປັນ ສ່ວນໃຫຍ່ອະ ຝັ່ງນ້ຳນະມັນຊິບໍ່ເຈື່ອນ ພວກທີ່ເປັນຝັ່ງໃຫຍ່ມັນຊິບໍ່ເຈື່ອນ ຝັ່ງຕື້ນນີ້ຊິບໍ່ເຈື່ອນ ວ່າຫຍ້າເກີດຂຶ້ນຖົມແບບນີ້ແລ້ວກໍແລ້ວ. ສ່ວນໃຫຍ່ຝັ່ງທີ່ມັນເປັນຝັ່ງສູງແບບນັ້ນນະ ມັນຢາກເຈື່ອນ. ຄັນຝັ່ງເຕ້ຍນີ້ບໍ່ເປັນຫຍັງນີ້ນະ ບໍ່ມີບັນຫາ ຫຍ້າເກີດຖົມເບິດເລີຍ. ໝາກມ່ວງນະເປັນດອກອີກແລ້ວເດ້ພີ່ນ້ອງ. ອັນນີ້ຂຽວສະເຫວີຍແລ້ວ ມັນຫັກ ຄືເປັນດອກຕໍ່ເລີຍວະ ກິນຕໍ່ໜຶ່ງແລ້ວ ແລ້ວກໍເປັນດອກຕໍ່ ໄດ້ກິນຍອດໄດ໋. ຖາງຫຍ້າຍັງບໍ່ແລ້ວພີ່ນ້ອງເອີຍ ເຮັດໄປເທື່ອລະນິດເທື່ອລະໜ້ອຍ. ເບິ່ງແດ່ປານະ ລູກມັນເດ້ນະ ແຕກແຊວໆນະ ລູກປາເດ້ ເທຮຳລົງໄປແລ້ວກໍແຕກແຊວໆ ລູກປາ. ແຕກແຊວໆ ລ້າງບໍ່ປີໜ້ານີ້ປະ ກໍຈະໄດ້ປານີ້ ໄດ້ໝາກມ່ວງເຮົາເຫຼືອລູກສຸດທ້າຍ ແຕ່ກໍເປັນໝາກຕໍ່ອີກ ແຕ່ວ່າລູກນີ້ບໍ່ໄດ້ກິນ. ໝາກມ່ວງມັນ ຕອນທ່ຽງໄປກິນກ່ອນນະ. ນີ້ອອກດອກຕໍ່ອີກ ບໍ່ແມ່ນດອກ ມັນໄດ້ນ້ຳ ມັນຊຸ່ມນ້ຳຕະຫຼອດເນາະ ແລ້ວອອກດອກ. ນີ້ໄປເຫັນດອກແກ້ວບານງາມໆ. ຕົ້ນມະພ້າວເຮົາກໍສວຍ ມະເຂືອເຮົາກໍໄດ້ກິນຕະຫຼອດ ຝົນຕົກຮຳ. ບໍ່ມີຫຍັງໃຫ້ພີ່ນ້ອງເບິ່ງດອກ ເບິ່ງນີ້ແຫຼະພີ່ນ້ອງ ທຳມະຊາດສີຂຽວຂ້າງບ້ານນີ້ແຫຼະ. ຢ່າງໜ້ອຍກໍມີຄົນມັກຢູ່ດອກ ສອງສາມຄົນ ກໍດີກວ່າບໍ່ມີຄົນເບິ່ງ. ຄິດຊະວ່າເຮົາສູ້ໃໝ່ ວ່າບໍ່ໄດ້ຖ່າຍຄລິບດົນແລ້ວ ເຮົາກັບມາຖ່າຍກະສູ້ໃໝ່ ເລີ່ມຕົ້ນໃໝ່. ເບິ່ງພັນ ສອງ ເບິ່ງພັນ ເບິ່ງຮ້ອຍ ກໍຄິດຊະວ່າ FC ເພາະເຮົາເພິ່ງເລີ່ມຕົ້ນໃໝ່ ຊ່ວງນັ້ນເຮົາກໍບໍ່ໄດ້ຄ່ອຍໄດ້ຖ່າຍຄລິບຫັ້ນນະ. ປ້າ ເມື່ອຍແຕ່ຫຼົກຖິ້ມ ຜູ້ໃດຢາກເອົາມາ ມາເອົາໄປປູກ ມາເອົາເດີ ໂພດໂພ ເບ້ຍ ເບ້ຍໝາກໄອ້ ເມື່ອຍແຕ່ຫຼົກຖິ້ມ. ນ້ຳນະໄດ້ລະດັບໄປນະ ນ້ຳນາງນະ ຄືລະດັບຊິຢູ່ຈັ່ງຊີ້ ເພາະວ່າມັນຮອດທໍ່ແລ້ວເດ້ ມັນໄຫຼແລ້ວ ຮອດທໍ່ນ້ຳໄຫຼແລ້ວ ນັ້ນເດ້ ຮອດທໍ່ລະບາຍແລ້ວ. ສວຍເດ້ ຊິມາຕັດກິ່ງນີ້ອອກ ມັນບັງຫຼັງຄາມັນ. ຫຍ້າບາງທີມັນກະຖາງຍາກ ເມື່ອຍເນາະ ນາກະຖາງຮອດນີ້ ວ່າຊິເອົາໄອ້ ງາມອີ່ຫຼີເດ້ຕົ້ນໝາກພ້າວນະ ກຳລັງສັດ ຫວັງວ່າ 2 ປີຈະແທງຈັນນະລູກ 2 ປີເຄິ່ງ. ອັນນີ້ອາຍຸ ໄປເບິ່ງມື້ມັນກ່ອນ ໜ້າຈະຍັງບໍ່ໄດ້ຮອດປີ ຫຼືຮອດແລ້ວມັ້ງ. ນາງຈົດໄວ້ຢູ່ວ່າປູກມື້ໃດ ໃນສະໝຸດນີ້. ຖາງຫຍ້າກະຖາງຮອດນີ້ ຫຍ້າຫຼາຍ ຖາງໄປນຳ. ມະພ້າວມັນຊອບເຄັມນະ. ຊິມາຕັດອັນນີ້ໃຫ້ມັນເປັນພຸ່ມກ່ອນແບບນີ້ ຕັດອອກຈາກຕົ້ນມະພ້າວ. ໂອ້ຍ ມາດູຄວາມຂຽວ ແນມໄປແລ້ວກໍຂຽວດອກ ດອກໄມ້ນະຂາວ. ວັນນີ້ຣີວິວແບບລະອຽດຮອບບ້ານຈິງໆ. ນີ້ກໍໄດ້ຂີ້ດິນຫີນແຮ່ ກ່ອນຊິຊື້ນະ ຍ້ອນມັນເປັນຂີ້ດິນຫີນແຮ່ ມັນຊິບໍ່ເຈື່ອຍບໍ່ໄຫຼເດ້ນີ້. ມັນມີແຕ່ຂີ້ຫີນລ້ວນໆ ຝົນຕົກລົງມານີ້ກໍແຈບລົງໝັບໆເດ້ນີ້. ເພື່ອຊິຫາພໍ້ ເພື່ອຊິມີລົດພໍ້ມາຊື້ ມາຈົກຖືກດິນຫີນແຮ່ນີ້ເນາະ. ຮອບນີ້ກໍລອດໄປສະບາຍໄປຈ້າ ສູງເປັນທາງຈຸດເທີນໄປເລີຍຄ່ະ ຂ້າງກຳແພງໄປເລີຍຈ້າ. ດອກແກ້ວ. ພີ່ນ້ອງ ຊິຝາກບັນຍາກາດໄວ້ສ່ຳນີ້ເດີຈ້າ. ຂອບຄຸນທຸກຄົນທີ່ຍັງຕິດຕາມນະຄະ ພີ່ນ້ອງຂາ. ຣີວິວຮອບນີ້ ຮອບບ້ານຄັກອີ່ຫຼີລໍ. ຍັງບໍ່ຮອດຄັກ ຍັງບໍ່ໄດ້ພາເບິ່ງຕົ້ນລຳຊຳແຖວນີ້ຊ້ຳ. ຫາມຸມຕັກດິນໄປໃສ່ຕົ້ນໝາກຫຸ່ງ ກະດິນມັນກະພໍດີ ເອົາເຈາະງາມເບິດແລ້ວ. ນີ້ ມຸມໄດ້ເບິດ. ລຳຊຳລາວ ຄວາມດູແລດີໃຫ້ມັນໃຫຍ່ເນາະ ພໍດີມັນກໍຊິຂຶ້ນມາເປັນຮົ່ມລຽງກັນໄປ ຫ້າຕົ້ນ ເປັນຮົ່ມຊ່ອຍໃນຄວາມຊຸ່ມເຢັນຂອງບ້ານເຮືອນ.